ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຄູ່ສູ່ຄົນ. ມື້ນີ້ກໍມາພົບມາພໍ້ກັບບ່າວຕົ້ນຄືເກົ່າທຸກຄົນ. ວັນນີ້ເປັນວັນທີ 29 ມິຖຸນາ ປີ ພ.ສ. 2568 ເດີນທາງມາເຖິງວັນທີ 29 ຂອງເດືອນແລ້ວຄັບທຸກຄົນ. ພຸ່ງນີ້ກໍວັນທີ 30 ໝົດສິ້ນເດືອນເນາະ. ກະທັກທາຍສະບາຍດີພໍ່ແມ່ພີ່ນ້ອງ ກັບສະຫວັດດີພີ່ນ້ອງໄທທີ່ຕິດຕາມບ່າວຕົ້ນຢູ່ຕ່າງປະເທດນຳເນາະ. ມື້ນີ້ກະບ່າວຕົ້ນມີເວລາເນາະ ເລີກງານແລ້ວກະ ຄືບ່າວຕົ້ນທຳງານຕີ 5 ເນາະ ເລີກ 11 ໂມງ ຄືບ່າວຕົ້ນກໍມາສວນຈະຕຸຈັກຕອນນີ້ ມາທ່ຽວສວນຈະຕຸຈັກ ມານັດເພື່ອນເນາະ ນັດເພື່ອນທີ່ສວນຈະຕຸຈັກ. ຄືຕອນນີ້ເພື່ອນກໍໄປທານຂ້າວເນາະ ທານຂ້າວ ຄືບ່າວຕົ້ນມາທີຫຼັງເນາະ ເພາະວ່າເພື່ອນເຂົາຢຸດງານມື້ນີ້ວັນອາທິດ ແຕ່ບ່າວຕົ້ນນະທຳງານທຸກວັນ ກໍມານັດເພື່ອນ ກໍນັ່ງຢູ່ນີ້ແຫຼະທຸກຄົນ ນັ່ງຢູ່ໃນສວນເນາະ ບ່າວຕົ້ນນັ່ງຢູ່ໃນສວນເນາະ. ມື້ນີ້ກະບ່າວຕົ້ນກະຊິຂໍເວົ້າກ່ຽວກັບທະຫານໄທອີກຄືເກົ່າທຸກຄົນ ທະຫານໄທເນາະ ຊຶ່ງແບບວ່າບ່າວຕົ້ນເຂົ້າໄປຫາຂໍ້ມູນແລ້ວ ແລ້ວກະທາງ FC ເພິ່ນສົ່ງມາໃຫ້ກະຂໍ້ມູນຕ່າງໆເນາະ ແບບວ່າເຮົາເຂົ້າໄປຄົ້ນເບິ່ງແລ້ວເປັນທີ່ແບບວ່າໜ້າປະທັບໃຈນະ ຖ້າໄດ້ເປັນທະຫານໄທເນາະທຸກຄົນ. ຖ້າບ່າວຕົ້ນຄິດວ່າ ຖ້າບ່າວຕົ້ນເປັນຄົນໄທນີ້ ບ່າວຕົ້ນຊິເປັນທະຫານໂລດທຸກຄົນ. ບ່າວຕົ້ນຂໍເປັນທະຫານເລີຍເນາະ ຂໍເປັນທະຫານ ເພາະວ່າທະຫານໄທນີ້ທຸກຄົນ ທະຫານໄທນີ້ເງິນເດືອນກໍຫຼາຍເນາະ ເງິນເດືອນຫຼາຍ. ຫຼັງຈາກເງິນເດືອນຫຼາຍແລ້ວຍັງບໍ່ພໍໃດ ພໍ່ແມ່ ລູກເມຍ ເວລາເຈັບປ່ວຍ ຮັກສາພະຍາບານຟຣີທຸກຄົນ. ນີ້ຄືສະຫວັດດີການຂອງທະຫານເນາະ ຮັກສາພະຍາບານຟຣີ ພໍ່ແມ່ລູກເມຍເນາະ. ຫຼັງຈາກເນາະ ເຂົ້າໄປເປັນທະຫານແລ້ວທຸກຄົນ ບໍ່ແມ່ນວ່າຊິເຂົ້າໄປຝຶກວິຊາທະຫານຢ່າງດຽວເນາະ ແຕ່ປະເທດໄທເພິ່ນຈະຝຶກໃຫ້ທະຫານນີ້ເປັນທຸກຢ່າງທຸກຄົນ ເປັນທຸກຢ່າງ ໄມ່ວ່າທະຫານຊ່າງ ອີ່ຫຍັງກໍແລ້ວແຕ່ທີ່ແບບຈົບທະຫານ ຮັບໃຊ້ຊາດເສັດແລ້ວເນາະທຸກຄົນ ອອກມານະ ອອກມາໃຊ້ຊີວິດປະຈຳວັນນີ້ ໄມ່ວ່ານິໄສກໍຈະເປັນແບບວ່າ ເປັນອີກຄົນໜຶ່ງໂລດແຫຼະເນາະ ອີກຄົນໜຶ່ງ ເພາະວ່າທະຫານນີ້ເປັນເຈົ້າລະບຽບກໍວ່າໄດ້ເນາະ. ກົດລະບຽບຂອງທະຫານນີ້ຖືວ່າສຸດຍອດເລີຍທຸກຄົນ ຖືວ່າສຸດຍອດເລີຍເນາະ. ຄືສັງເກດຊົງຜົມເນາະ ສັງເກດຊົງຜົມທະຫານ ຄືວ່າກົດຂອງທະຫານຖືວ່າເປະທຸກຄົນ ເປະເນາະ. ຖ້າຜູ້ໃດເປັນທະຫານອອກມາແລ້ວ ຈະເປັນຄົນຕົງຕໍ່ເວລາເນາະທຸກຄົນ ເປັນຄົນທີ່ມີສັດຈະ ເປັນຄົນນັດກໍຄືນັດເນາະ ແບບວ່າທຸກສິ່ງທຸກຢ່າງຄືເປະອະ ທະຫານນະເນາະທຸກຄົນ. ຄືເພາະວ່າເຂົາເຈົ້າຝຶກຝົນມາແລ້ວ ເຂົາເຈົ້າຝຶກມາແລ້ວທຸກຄົນ ຝຶກມາເນາະ. ຄືມີລຸງຄົນໜຶ່ງເນາະ ເພິ່ນບຳນານແລ້ວ ຕອນນີ້ເພິ່ນບຳນານແລ້ວ ກໍເພິ່ນໄດ້ ຄືວ່າໄດ້ກິນເງິນບຳນານເນາະ ຕອນນີ້ອອກຈາກ ຄືບຳນານຈາກຂ້າລາຊະການທະຫານແລ້ວ ເພິ່ນນະມາທ່ຽວຫາບ່າວຕົ້ນເນາະ ເພິ່ນກໍເວົ້າສູ່ຟັງວ່າ ຄືວ່າຕອນນີ້ຄືກິນເງິນບຳເໜັດເນາະ ບຳເໜັດຫຼືບຳນານທຸກຄົນ ບ່າວຕົ້ນກໍບໍ່ເຂົ້າໃຈເນາະ ເງິນບຳນານເນາະ ເງິນບຳນານ ເງິນບຳນານ. ຖ້າບ່າວຕົ້ນເວົ້າຜິດກໍຂໍໂທດຂໍອະໄພເນາະ. ເພິ່ນກິນເງິນບຳນານ ເພິ່ນກໍພໍໄດ້ລ້ຽງຊີວິດເພິ່ນເນາະ ເພາະວ່າທະຫານ ຫຼັງຈາກອອກມາແລ້ວທຸກຄົນເນາະ ຄືທະຫານປະເທດໄທ ຫຼັງຈາກອອກມາແລ້ວກໍຍັງມີເງິນກິນນະທຸກຄົນ ຍັງມີເງິນກິນໄປຕະຫຼອດ. ຖືວ່າເຂົ້າຮັບລາຊະການທະຫານ ຖືວ່າລ້ຽງຕົວເອງໄດ້ເນາະ ສາມາດລ້ຽງຕົວເອງໄດ້ຍາວໆເລີຍອະ ສາມາດລ້ຽງຕົວເອງໄດ້ຍາວໆເລີຍ ທະຫານໄທເນາະທຸກຄົນເນາະ. ຄືວ່າບາງປະເທດນີ້ນະ ບາງປະເທດນີ້ເຂົ້າຮັບລາຊະການເນາະ ກະເງິນກໍບໍ່ພໍກິນທຸກຄົນ ເງິນກໍບໍ່ພໍກິນ. ບາງມື້ກໍໄດ້ໄປກ່ຽວເຂົ້າໃຫ້ນາຍ ຖາງສວນໃຫ້ນາຍ ປູກມັນສຳປະຫຼັງໃຫ້ນາຍ ໄປດຳນາໃຫ້ນາຍເນາະ. ຖ້າວ່າຢູ່ປະເທດໄທແບບນີ້ບໍ່ໄດ້ເດ້ທຸກຄົນ ຖ້າແບບວ່າຢູ່ປະເທດໄທນີ້ນະ ຖ້າວ່າໄປກ່ຽວຂ້າວໃຫ້ນາຍ ເອົາທະຫານ 10 20 ນາຍໄປກ່ຽວຂ້າວ ຫຼືວ່າໄປດຳນາໃຫ້ນາຍ ຖືວ່າຜິດກົດໂລດທຸກຄົນ ຜິດກົດໝາຍເດັດຂາດເນາະ ຢູ່ປະເທດໄທເນາະ. ແຕ່ວ່າບາງປະເທດນີ້ນະ ມີນະພີ່ນ້ອງ ມີ ບາງປະເທດມີ ຄືເອົາທະຫານໄປດຳນາ ເອົາທະຫານໄປກ່ຽວຂ້າວ ເອົາທະຫານໄປຂຸດມັນສຳປະຫຼັງ ນີ້ແບບນີ້. ໂອ້ໂຫ ທຸກຄົນ ທັງໆທີ່ແບບວ່າເງິນເດືອນຂອງທະຫານນະນະ ຄືເງິນພາສີຂອງປະຊາຊົນນະ ຄືເງິນພາສີຂອງປະຊາຊົນນະ ແບບວ່ານາຍເອົາເງິນ ເອົາຄົນທີ່ປະຊາຊົນຈ່າຍເງິນໃຫ້ ເອົາໄປດຳນາຫຼົກກ້າ ກ່ຽວເຂົ້າ. ໂອ້ໂຫ ເນາະທຸກຄົນ ຖືວ່າມັນແຕກຕ່າງກັນນະທຸກຄົນ ມັນແຕກຕ່າງກັນ ມັນແຕກຕ່າງກັນ ມັນແຕກຕ່າງກັນອີ່ຫຼີເນາະ. ຄືວ່າບ່າວຕົ້ນເຫັນນະ ທະຫານຢູ່ໃນປະເທດໄທແລ້ວ ຄືບ່າວຕົ້ນແບບວ່າ ຖ້າເປັນຄົນໄທ ບ່າວຕົ້ນຢາກສະໝັກທະຫານເລີຍນະທຸກຄົນ ຢາກສະໝັກທະຫານເລີຍເນາະ ເພາະວ່າດູດີອະທຸກຄົນ ດູດີ ມີເງິນມີທອງອະ. ມີເງິນມີທອງ ສາມາດລ້ຽງຕົວເອງໄດ້ ບໍ່ແມ່ນວ່າລ່ຳລວຍດອກເນາະທຸກຄົນ ແຕ່ວ່າພໍຢູ່ພໍກິນ ບໍ່ອຶດບໍ່ຫິວ ມັນກໍໂອເຄແລ້ວ. ແຕ່ວ່າທະຫານຂ້າງບ້ານໄທນີ້ນະ ແບບວ່າອຶດຫິວເນາະ ອຶດຫິວ ເປັນທະຫານແລ້ວກໍຕ້ອງປູກຜັກປູກຫຍ້າກິນເອງເນາະ ປູກຜັກປູກຂ້າວ ລ້ຽງເປັດລ້ຽງໄກ່ກິນເອງ. ຄືວ່າຢູ່ໃນທະຫານປະເທດໄທນີ້ ຂ້າວກໍມີໃຫ້ກິນທຸກຄົນເນາະ ເຄື່ອງໃຊ້ ສະບູ ຢາສີຟັນກໍມີແຈກເນາະ ມີແຈກໃຫ້ທຸກເດືອນທຸກເດືອນໃຫ້ທະຫານເນາະ ແປງສີຟັນ ຜົງຊັກຟອກ ນ້ຳຢາປັບຜ້ານຸ້ມ ຄືທະຫານເພິ່ນມີແຈກ. ແຕ່ວ່າຂ້າວກໍບໍ່ແມ່ນຊິ ອາຫານບໍ່ແມ່ນມີຢ່າງດຽວທະຫານໄທກິນເນາະ ອາຫານຕ້ອງຄົບຫ້າໝູ່ທຸກຄົນ ອາຫານຕ້ອງຄົບຫ້າໝູ່ ບໍ່ແມ່ນວ່າຊິກິນໄກ່ທອດ ໄກ່ທອດຢ່າງດຽວ ຄືຕ້ອງມີໄຂ່ ມີຜັກ ມີປາເນາະ ແລ້ວກໍນ້ຳ ກາແຟ ໂອວັນຕິນ ຄືວ່າໄດ້ກິນຄົບຫັ້ນນະ ຄືວ່າໄດ້ກິນຄົບນະ. ເຮົາສັງເກດເບິ່ງທະຫານໄທເນາະ ສັງເກດເບິ່ງທະຫານໄທ ເພິ່ນຊິເປັນຄົນຕົວໃຫຍ່ໆທຸກຄົນ ຮົ້ວຂອງຊາດມັນຕ້ອງແຂງແກ່ງເນາະ ບໍ່ແມ່ນຮົ້ວຂອງຊາດຊິໄປເຫັນແຕ່ກະດູກບໍ່ໄດ້ທຸກຄົນ ບໍ່ແມ່ນຈ່ອຍຜອມຫອມແຫ້ງຮົ້ວຂອງຊາດ ສັດຕູປະເທດໃດຊິຢ້ານແມ່ນບໍ່ທຸກຄົນ ສັດຕູປະເທດໃດຊິຢ້ານ ມັນຕ້ອງແຂງແກ່ງບຶກບຶນ ບໍ່ແມ່ນວ່າຊິຈ່ອຍຜອມຫອມແຫ້ງ ມອງໄປຄືຢາກລົ້ມ ມັນກໍບໍ່ໄດ້ ມັນບໍ່ໄດ້ເນາະ. ເພາະສະນັ້ນແລ້ວ ມັນແຕກຕ່າງກັນເນາະ ມັນແຕກຕ່າງກັນຫຼາຍທຸກຄົນ ລະຫວ່າງທະຫານໄທກັບທະຫານເພື່ອນບ້ານເນາະ ທະຫານເພື່ອນບ້ານບາງປະເທດນະ ບາງປະເທດ ປະເທດໜຶ່ງສອງປະເທດນີ້ແຫຼະ ມັນແຕກຕ່າງກັນທຸກຄົນ ເງິນເດືອນກໍມັນບໍ່ພໍກິນເນາະ. ຄືທະຫານໄທນີ້ເພິ່ນຂັບລົດເກັງ ເພິ່ນໄປທຳງານເນາະ ໄປຄ້າຍ ຂັບລົດກະບະ ຂັບເບັນ ຂັບບີເອັມ ໄປຄ້າຍທຸກຄົນ ຄືວ່າທະຫານນັ້ນ ມີລົດຫຼູຂັບອີກທຸກຄົນເນາະ ມີລົດຫຼູຂັບອີກ. ຢູ່ໃນປະເທດໄທເນາະທຸກຄົນ ຖ້າຢູ່ໃນປະເທດໄທນີ້ ບາງທີຄົນລາວອາດຈະບໍ່ເຂົ້າໃຈເນາະ ຄົນລາວອາດຈະບໍ່ເຂົ້າໃຈ ຄືຢູ່ໃນປະເທດໄທ ຄົນທຸກຄົນຕ້ອງໄດ້ຮັບເກນທະຫານທຸກຄົນເນາະ ບໍ່ວ່າເຈົ້າຈະລວຍ ບໍ່ວ່າເຈົ້າຈະຈົນ ບໍ່ວ່າເຈົ້າຊິເປັນລູກໃຜ ລູກນາຍພັນ ລູກນາຍພົນກໍແລ້ວແຕ່ເນາະທຸກຄົນ ກົດໝາຍໄທ ຄຸນຕ້ອງໄດ້ເກນທະຫານ ຄຸນຕ້ອງໄດ້ເກນທະຫານ ບໍ່ວ່າເຈົ້າຊິເປັນລູກນາຍພົນ ຫຼືວ່າເປັນລູກມີຜູ້ອິດທິພົນ ຫຼືວ່າເປັນລູກຜູ້ບັງຄັບບັນຊາ ໜ້າທີ່ຂອງເຈົ້າຄືຕ້ອງໄດ້ເກນທະຫານ ຢູ່ໃນປະເທດໄທເນາະ ເກນທະຫານ ຖ້າໜີທະຫານຜິດກົດໝາຍ ມີຄວາມຜິດເນາະ. ຄືຢູ່ບ້ານບ່າວຕົ້ນນີ້ບໍ່ໄດ້ເກນພີ່ນ້ອງ ຄືຢູ່ບ້ານບ່າວຕົ້ນນີ້ ຕອນນີ້ບໍ່ໄດ້ເກນ ຕັ້ງແຕ່ບ່າວຕົ້ນເກີດມາ ວ່າງ່າຍໆຊະ ບ້ານບ່າວຕົ້ນບໍ່ເຄີຍເກນທະຫານ ມີແຕ່ວ່າ ແຕ່ກ່ອນຄືເກັບທະຫານພັນທະເນາະ ທະຫານພັນທະ ພັນທະ ຄືພັນທະພົນລະເມືອງລາວ ແຕ່ກ່ອນພັນທະ ແຕ່ວ່າບໍ່ໄດ້ເກນເດ້ພີ່ນ້ອງ ບໍ່ໄດ້ເກນ ເພາະວ່າແຕ່ກ່ອນນີ້ ຄືແບບວ່າ ບໍ່ຮູ້ວ່າເອົາອາຍຸຈັກປີໄປເນາະ ເອົາອາຍຸຈັກປີ ແບບເຮືອນໃດມີລູກຊາຍແຫຼະ ເຂົາມາເອົາໄປເນາະ ເອົາໄປເປັນທະຫານພັນທະ ພັນທະຄືເສຍສະຫຼະໃຫ້ເພື່ອຊາດ ພັນທະກໍຄືແບບວ່າພາລະໜ້າທີ່ ວ່າງ່າຍຊະ ແຕ່ວ່າບໍ່ໄດ້ເກນຄືປະເທດໄທ ປະເທດໄທຄືອາຍຸ 22 23 ກໍຕ້ອງເກນທະຫານທຸກຄົນເນາະ ເກນທະຫານທຸກຄົນ ທະບຽນລາບ ເຂົາຮູ້ເລີຍວ່າຄຸນອາຍຸເທົ່າໃດ ເກນທະຫານເມື່ອໄຫຼ່ເນາະ ຄືຢູ່ປະເທດໄທ ຄືບ້ານບ່າວຕົ້ນນະ ບໍ່ໄດ້ເກນພີ່ນ້ອງ ບໍ່ໄດ້ເກນ ບໍ່ໄດ້ເກນ ຄືທຸກມື້ນີ້ແຮງບໍ່ເຫັນເລີຍ ຕອນບ່າວຕົ້ນອາຍຸປະມານ 7-8 ຂວບເນາະ ກໍເຫັນແບບວ່າ ເຂົາມາຮັບເອົານະ ຢູ່ໃນບ້ານມາຮັບເອົາ ຄືແບບວ່າ ຄືແບບບໍ່ໄດ້ເກນ ບໍ່ໄດ້ຈັບສະຫຼາກນະທຸກຄົນ ຄືແບບວ່າ ບ້ານຫຼັງນີ້ມີລູກຊາຍສອງຄົນ ຕ້ອງເອົາໄປເປັນທະຫານຄົນໜຶ່ງ ແຕ່ກ່ອນເນາະ ຄືຕອນນີ້ບໍ່ມີເນາະ ແຕ່ຕອນນີ້ບໍ່ມີເລີຍ ແຕ່ບໍ່ຮູ້ວ່າເພິ່ນເອົາທະຫານມາຈາກໃສຕອນນີ້ເນາະ ເພິ່ນເອົາທະຫານມາຈາກໃສ ຄືຕອນນີ້ມີຂ່າວແວ່ວໆວ່າ ຈະເອົາຄູອາສາເຂົ້າມາເປັນທະຫານດ້ວຍ ສອນນັກຮຽນດ້ວຍ ຕອນນີ້ນະ ຄືເຫັນຂ່າວແວ່ວໆນະ ເພິ່ນຈະເອົາຄູອາສາ ເພາະວ່າຄູອາສາຢູ່ປະເທດລາວຫຼາຍເນາະ ຈະເອົາຄູອາສາມາເປັນທະຫານ ແລະກະເປັນທະຫານດ້ວຍ ສອນນັກຮຽນດ້ວຍ ຄວບຄູ່ກັນໄປເນາະທຸກຄົນ ຄວບຄູ່ກັນໄປ. ຖາມວ່າດີບໍ່ ບ່າວຕົ້ນເນາະ ບ່າວຕົ້ນວ່າຖ້າເຮັດແທ້ດີນະ ເພາະວ່າ ຄືເງິນເດືອນຄູກັບເງິນເດືອນທະຫານນີ້ ຄືຈ່າຍເດືອນດຽວຈົບເນາະທຸກຄົນ ຈ່າຍເງິນເດືອນດຽວຈົບ ແຕ່ວ່າໃຫ້ເຂົາຫຼາຍໆແດ່ເນາະ ໃຫ້ເຂົາຫຼາຍໆແດ່ ຄືວ່າ ມັນຕ້ອງເຮັດຫຼາຍຢ່າງເນາະ ຄືຢູ່ປະເທດໄທເພິ່ນກະມີຕຳຫຼວດ ຕຊດ ເນາະ ຕຳຫຼວດຕະເວນຊາຍແດນ ຢູ່ບ້ານ ຢູ່ບ່ອນແບບວ່າ ຖິ່ນທຸລະກັນດານເນາະ ປະເທດໄທເພິ່ນກໍເອົາ ຕຊດ ນີ້ແຫຼະທຸກຄົນ ສອນນັກຮຽນເນາະ ເປັນຄູ ຕຊດ ເປັນຄູ ຕຊດ ສອນນັກຮຽນ ຖືວ່າເປັນການດີນະທຸກຄົນ ເປັນການດີເນາະ ຖ້າວ່າໃຫ້ເງິນເດືອນເຂົາຫຼາຍໆ ພໍແບບວ່າກຸ້ມຢູ່ກຸ້ມກິນ ລ້ຽງຄອບຄົວເນາະ ລ້ຽງຊີບໄດ້ ຖືວ່າໂອເຄເນາະ. ເອົາ ທຸກຄົນ ສຳລັບຄລິບນີ້ກໍຈັບໃຈຄວາມບໍ່ໄດ້ ບ່າວຕົ້ນກໍຈັກເວົ້າອີ່ຫຍັງເນາະທຸກຄົນ ຈັກເວົ້າອີ່ຫຍັງ ເວົ້າກ່ຽວກັບທະຫານ. ສຳລັບຄລິບນີ້ເນາະທຸກຄົນ ກໍຂໍໃຫ້ພໍ່ແມ່ພີ່ນ້ອງໝົດສູ່ຜູ້ສູ່ຄົນ ໂດຍສະເພາະແມ່ນເຈົ້າໜ້າທີ່ທີ່ປະຕິບັດໜ້າທີ່ຕາມແນວຊາຍແດນໄທກຳປູເຈຍ ຂໍໃຫ້ທຸກທ່ານທຸກນາຍຈົ່ງແຄ້ວຄາດປອດໄພຕໍ່ອັນຕະລາຍທັງປວງເນາະ. ບ່າວຕົ້ນກະໃນນາມແຮງງານລາວຄົນໜຶ່ງທີ່ມາອາໄສຢູ່ໃນປະເທດໄທ ກະບ່າວຕົ້ນຂໍເປັນກຳລັງໃຈໃຫ້ນາຍທະຫານທຸກໆທ່ານເນາະ ຂໍຈົ່ງພົບພໍ້ແຕ່ສິ່ງດີໆ ຂໍໃຫ້ແຄ້ວຄາດປອດໄພຕໍ່ໄພອັນຕະລາຍທັງປວງ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກະຊິຂໍລາພີ່ລານ້ອງ ຝາກກົດ Subscribe ກົດໄລ ກົດແຊ ເພື່ອເປັນກຳລັງໃຈໃຫ້ບ່າວຕົ້ນເຮັດຄລິບຕໍ່ໄປ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.